tọa lan ye ong na ye ga anya ta de ye le the ma long long shi le anya de da de ye nun u tọa lan ye ye a khaya lu phit ne le a yang chin lo tau shao nyu ji kwa yin na pyo ra a mong pyo khe le nyu ji a me nan pyo le sakai dai ko lu myo ni me lo yo sakai dai the ma chin lo nyu ji yung sa ya tha na sakai dai ma ကလီငွေကိုကျော်တော့ international airport ဖွင့်ပြီးစကိုင်းတိုင်းထိကနေကျွန်တော်တို့တောင်မြန်မာအစိုးရရှိပြီကျွန်တော်တို့ Southern Burma Southern Burma ပြပြဘာပြောအဲ့လိုမျိုးနဲ့ကျွန်တော်တို့ကစကိုင်းတိုင်းထိကနေကျွန်တော်တို့ကအ အော်ဖက်ကနေတက်လာမဲ့ကရင်နီတွေကရင်နဲ့ဒီကောင်တွေကိုကျွန်တော်တို့ညက်ရအောင်အားလုံးမင်္ဂလာပါ Freedom of Myanmar Channel မှာကြိုဆိုလိုက်ပါတယ် နေ့စဉ်တည်ထူတည်ငောင်းတွေကိုတင်ဆက်ပေးမှဖြစ်တဲ့အတွက်ကြောင့်ကျွန်တော်ရဲ့ channel ကို subscribe လောက်ထားဖို့တောင်းဆိုပါစေ။နိုင်ငံဆွေးနွေးသုံးသပ်ချက်တွေကိုဝင်ရောက်ကြည့်ရှုလေ့လာဝေဖန်တောင်းတက်ကြပါဦးခင်ဗျာ။အားလုံးကိုအထူးပဲကျေးဇူးတင်ပါတယ်။ထင်းချုပ်ဒေတာလို့ရမှာစကိုင်းတိုင်းကိုထင်းချုပ်ဒေတာလို့ရမှာစကိုင်းတိုင်းကိုကျွန်တော်တို့ကတကယ်ကိုထင်းချုပ်ဒေတာစကိုင်းတိုင်းကိုကျွန်တော်တို့ရဲ့လူမြောက်နေမယ်ထင်းချုပ်ဒေတာလို့ရအောင်အန်ယူဂျီရုံးဆိုင်ရကျွန်တော်တို့ရဲ့မြို့တော်တောင်မြန်မာရဲ့မြို့တော်လို့ရအောင်တောင်ရှောက်တောင်ရှောက်တောင်ရှောက်တာပြောလာတယ်ဒါမှမခက်တာအန်ယူဂျီကစကိုင်းတိုင်းကိုအပီအပိုင်လူမြောက်နေမယ်ချင်းချုပ်တဲ့တာအနေနဲ့တို့ကမသူးမနဲ့တို့ကဘယ်မှာယောသွားလေလဲဆိုအဲ့ဒီဥကရိထာတို့ဒေဘောဘူးတို့ဥကရိထာဒေဘောဘူးတုံးတက်ကွေဥကရိထာဒေဘောဘူးတုံးတက်ကွေအဲ့ဒီတောင်ပိုင်းတကြောဘေးမှာမန်းတော့အစားတော့ရှာလို့မရဘူးရှင်းရှင်းပြောဘယ်မှာမှတော့မပြောတို့မွင်းခါပဲချက်နေကြတယ်မွေးခါပင်နဲ့ပွဲဒါနဲ့ပဲตายရနေကြတယ်။ဟိုဥကြီးဥငယ်လစ်သွားပြန်ပြီးတဲ့ဟိုဘေဘူမူမာလကီယာတော့ဒါနဲ့ပဲသူတို့တွေရွာလေနေ။နောက်ဆုံးတော့သူတို့အချီအကျေရှိတယ်မြဘီတုချွေးနေစာရောကျွန်တော်တို့ရဲ့ရှိတယ်မြလူငယ်တွေရဲ့အတက်တွေရောဘဝတွေရောပြစ်ထဲထားတဲ့ဥကရိထာတို့ဒေဘောဘူးတို့တုံးတက်ကွေတို့ဆိုဒီနဲ့စစ်ခွေးတွေရဲ့စကားအဲ့ဒီစစ်တက်ကမပြန်နိုင်ဘာမှမထူဘာမှမထူဘာမှမထူကျွန်တော်ပြောတာကျွန်တော်ဗမာပြည်ရဲ့အလေကောင်ဖြစ်တဲ့စကိုင်းကိုကျွန်တော်တို့ထင်းချုံရအောင်စကိုင်းမှာရှိတယ်ဗျကပ္ပစာကျွန်တော်နားလေတော့ဗမာအတိကျတော့ကျွန်တော်မသိဘူး16ခုထက်မနည်းစကိုင်းမှာရှိတယ်ကပ္ပစနော်ကပ္ပစဆိုတာတနတ်ထုတ်တဲ့ဟာကြီးစံထုတ်တဲ့ဟာအဲ့ဒီကပ္ပစလက်နဲ့ကြီးစံထုတ်တဲ့စက်ယုံစကိုင်းတိုင်းထဲမှာမကွေးတိုင်းထဲမှာမစေးကြောတော့ကြောမလားမသိဘူးကျွန်တော်မသိဘူးကျွန်တော်တာမန်လူဝန်နေနဲ့ကျွန်တော်တည်င်းကြတာ20ခုလောက်ရှိတယ်လို့ပြောတယ်အဲ့ဒီစကိုင်းနဲ့မကွေးမှာမကွေးတဲ့အထက်ပိုင်းစကိုင်းကကျွန်တော်လွတ်မြောက်နေမယ်တကယ်လို့အမအလုံးအရင်နဲ့အန်ယူဂျီပန့်ပူအော်မောင်းပြန်တွေစကိုင်းတိုင်းကိုထိုးတဲ့အော် 0.5 တွေထိုးတဲ့ရှိဒီမှာကျွန်တော်တို့နေဦးရံပုံကိုစကိုင်းကိုထိုးတဲ့ PDF တွေကိုထိုးတဲ့ပြီးစကိုင်းတိုင်းကပေါက်ကွဲသွားပြီးစကိုင်းတိုင်းကတော့ထင်းချုပ်လဲရဆိုမြောက်ပိုင်းတစ်ခွေလုံးကအေးအေးဆေးဆေးဖြစ်သွားတယ်သူတို့ဘာမှတက်လို့လို့မရတော့စကိုင်းမကွေးတဲ့အထက်ပိုင်းဖြစ်နေကျွန်တော်ကရှမ်းမြောက်မှာဖြတ်စေချင်တယ်ရှမ်းမြောက်ကဖြတ်ပြီးဆိုတရုတ်ထွက်လန်းကတော့မရတော့ခါလိုက်အောင်တော့တရုတ်ကအဖြတ်မခံဘူးဆိုအဲ့ဒီစကိုင်းဖြတ်တာနဲ့ကိုရှမ်းမြောက်လည်းမဖြတ်တော့စကိုင်းဖြတ်တာနဲ့ကိုကျွန်တော်တို့ကအရာကြီးကိုဂိုင်လို့ရတယ်ဆိုဒီစကိုင်းတိုင်းကိုလွတ်မြောက်နေမယ်လုံရအောင်ဆိုပြီးတောက်လျှောက်တွန်းလာတာနောက်ဆုံးကြတော့ကျွန်တော်တို့စကိုင်းတိုင်းမကွေးတိုင်းမှာကျွန်တော်တို့ဗမာချင်းချင်းတွေရန်ဖြစ်ဖို့ငါတို့ဗမာအချင်းချင်းကိုက်ဖို့ဗမာအချင်းချင်းကဲ့ရဲ့ဖို့ဗမာအချင်းချင်းပြဿနာဖြစ်ဖို့နေရာကိုရအောင်ဖန်တီးသွားတယ်တကယ်ကိုစိတ်နာဖို့ကောင်းတယ်
Talang ayi jire nui udolan yeye asong apie miyidiku ma. Ngaru bama jinjin yanpie de bama jinjin seisure bama jinjin geye di ma. Anya tarigu makaidare. Talang tati shire u onzeya ya miyusebe. Wuyindong nero ma ya yere uksure. Tuile yere dule mere lumiurigo. Papilo makai tatale, papilo atung macha tatale. Teke tule tusane, ane anore. Kachinsa o pion, yeda dobi no. Pia to lila. E tusane, kachinsa o pion, yeda no, no, bomare. Omani gore. So, general, this skydive with general B2, why be my general attention? Hulu. Skydive tema, she did, general LBDF, do your bona gaga, so, paka pa pa pa, and you jay, so, skydive with general B2, messy, downtown GB, Tinjong. General, the and you jay, Tinjong the gate, bona gao, let your Tinjong. LBDF, you let Tinjong. General, the bona gao, chit there, LBDF, you let chit there. ดาบเมจารออลูไลลูรอไม่เอาปูนกาโหละอลูไลลูรอไม่เอากูอ่ะกูฉิดเลยสวยปูนกาโหละปูนกาเยดารอชินไม่เปียปูนอนกาเยเมนดาแล้วรอชินไม่เปียไอ้หนูจารอว่าปูนกาโหละทิ้งจองเยเลยตัดดีจารอมาชี้อ่ะแม้ไอ้หนูจารอว่ากูฉิดได้ตัวกูไม่ทิ้งจองผู้สวยเอ่อเอ้อล่ะฉิดน่ะ มันจะเป็นเนี่ยจะได้เนี่ยจันทรุดีเอ็นยูจีเอ็มโอดีมุดกูจันทรุดีต้องชอบคัพพีพีเปียวเขี่ยเลยไอ้เรื่องทิ้งจังเขี่ยเดือดจันทรุดีเอสกายเดมาชีเลยจันทรุดีปากกาพาร์ดูปากกาพาร์ดูเอลบีดีเอฟดูจันทรุดีชีเลยบุญกามเอฟเอลบีดีเอฟจันทรุดีก็ทิ้งจังไหมชิดนะชิดนะแต่ไปไปจันทรุดีอะไรลงเนี่ยอาพิลูเลยจันทรุดีสิมันเนี่ยเฟเดเรียบีทองสู้กูตัวชิลูเขี่ยเลย จีนอรุดีสิบองค์ชินเลยจีนอรุดีกูจ้ากูบินชินเลยด้วยจังจีนอรุว่าทิ้งกูทิ้งจังมาอย่างนั้นกูเย่เล่นในไก่มือลูกกูซูมิวมือลูกจีนอร์เคียเอซิบูรุเลยจีนอร์พี่เสียชิมพี่เราเออกูเย่อ๋อทางอารุกชินอารุกชินสุบาร์อารุกชินอารุกชินสิตาลุมที่เดียงอารุเคียเอซิตาลุมที่เนี่ยอารุมิวสิตาจีนอร์สิมาไม่ใช่ทิ้งจังมาเลยปัจจุบันเลยเห็นชิน มาชี้ได้รู้สิเนี่ยเปียกคนเดียวสิเนี่ยเราไม่เที่ยวสิเนี่ยเราไม่เที่ยวกูมาชี้ได้รู้อาจารย์เปียกเรื่องเปียกสิเรื่องมันสินสาวกูจีรุไม่ยากได้รู้อาจารย์ฉันเอาเชื่อมาลาเปียกเลยจีรุเล่มข่าวมาเปียกเนี่ยตบีจ้าชิวไอ้กูชี้ได้รู้อาจารย์สิเนี่ยเปียกเลยก่อนหน้าเลยเปียกเลยมาก่อนหน้าเลยเปียกเลยจารุเอ็นยูจีเทมาดัลลันชินเลยเนี่ยสีอาเพชเอ็นเอลดีเทมาดัลลันอาจีจีชินเลย เอ็นยูจีเทมาดัลลันซิงวันนี้อะทุกที่เป็นเอ็มโอดีมูดเมียบินปังกาพาปาอาพาวไกลเรื่องอุกซูรีเทมาว่าปังกาพาหรือปาอาพาเทมาดัลลันซิงเนี่ยเนื้ออุตโตลันเยกูสวยช้าไหมดัลลันเนี่ยปังกาพาปาอาพามาสิเนี่ยดีเอ็นยูจีเทมาดัลลันซิงเลยสุดท้ายเราจะต้องชอบมีมังทุบยาละ ยังทุบยาอะไรเป็นชิบูด่าดูไปเป็นจังหวะเสร็จตัวมาเป็นแต่เกลือว่ากูสิ่งที่มันไม่ชิบูสวยสิ่งที่มันไม่ชิบูสวยเอ็นยูจีจังปังรู้ต้องเปลี่ยนเอ็นยูจีจังเปลี่ยนที่มีแต่นั้นมาใบว่าอะไรเล่มหกที่เรามาละใบว่าอะไรเล่มหกอุ้มจังหวะไอ้ที่สิบตะก้าจังลงมาเปลี่ยนเปลี่ยน มีอะไรบ้างพี่เลยเนี่ยพี่เลยเสริมเสียงเปลี่ยนเปลี่ยนบ้างพี่รู้สึกมาตามบุเปลี่ยนเสียงหนูดีไอ้เรื่องมีรูรูจ้าจันทร์รู้กันจีสันเนี่ยเปลี่ยนมาจีสันเนี่ยเปลี่ยนมาจีสันเนี่ยเปลี่ยนมาลูกเสียบจันเนี่ยเปลี่ยนมาลูกเสียบส่วนเอ็นยูจีจันทร์รู้บจันเนี่ยเปลี่ยนในตรงกันไอ้ลูกเปลี่ยนเอ็นยูจีจีสันเนี่ยเปลี่ยนมาลูกเปลี่ยนมาไม่เข้าบุญหนอไม่เข้าบุญหนอน่าเลี้ยงมุมเลยเนี่ยนะส่วนจันทร์รู้กัน ลูได้กูจังรู้ว่าทิ้งจังไปอ่ะไหมเอลบีดีเอฟดูแลทิ้งจังไปอ่ะไหมอ๋อนักข่าวงั้นเราชี้แต่นักข่าวแฟนเป็นนักข่าวบาลูลูมาเนี่ยอ๋อลูไม่เข้าบุญส่วนจันทร์รู้ดีที่มีสารในลูนี่พี่เนี่ย
ပြီးထောင်စုရဲ့အကျိုးကိုကျွန်တော်တို့ကကြည့်တဲ့အတွက်ကြောင့်ကျွန်တော်တို့ MOD mood ကိုလည်းထင်ကြောင်းတယ်လို့နဂါးကိုလည်းကျွန်တော်တို့ထင်ကြောင်းရမယ်ကျွန်တော်တို့ဗီဗီအယ်ကိုလည်းထင်ကြောင်းရမယ်အမောင်ဆောင်ခါမလို့မပြောဘူးမရဘူးပြောကိုပြောရမယ်မောင်ဆောင်ခါကိုလည်းငါတို့ထင်ကြောင်းရမယ် ABSDF ကိုလည်း ထင်ကြမယ်ကျွန်တော်ပြီးမှကျွန်တော်ចောင်းသားလက်ယုံတက်တော့ရေးရင်ကိုငါတို့ချစ်တဲ့ရေးရင်နဲ့ကျွန်တော်ចောင်းသားလက်ယုံတက်တော့ SAF ကိုငါတို့ဘာလို့လုပ်မှာအဲ့လိုမျိုးအခုလုံးထင်ကြမယ်ထင်ကြမယ်ဥမာကျွန်တော်ဆိုဥမာကျွန်တော်အစ်ဆေးပါခုခုတည်တင်းခုခုတက်လာပြီဆိုရင်ကျွန်တော်မင်းနဲ့တိုင်ရဖုန်းဆက်တယ်အစ်ဆေးမင်းဒီသူများဓာမျိုးပြောနေတော့မင်းဟုတ်လားမဟုတ်ဘူးလား ငါ့ကိုရှာမှမှပြောစမ်းတတိယဒီလိုထွက်နေတယ်နင်ဟုတ်ဒီဆိုဟုတ်မဟုတ်ဘူးဆိုမဟုတ်ဘူးပြောအားရှာမဟုတ်ဘူးဒါကျွန်တော်တို့လုပ်ကြအေးဒါဆိုရင်ဟုတ်ပြီမဟုတ်ဘူးဟုတ်ပြီတတိထားနော်တတိထားနော်တတိထားနော်ရစ်ပေါ်တွေမားတာပြတ်တာမရှိနင်လူမားရင်ပြီးထောင်စုတစ်ခုလုံးအတွက်မကောင်းဘူး ကျွန်တော်အမိနဲ့ပြောတယ်ဘိုင်းရဲ့ဖုန်းဆက်မပြောတယ်မောင်ဆောင်ခါကိုလည်းကျွန်တော်အဲ့လိုပဲပြောတယ်ဆောင်းခါရင်လူသာတည်တော့ပါစေနာမည်မတည်ဆင်းနဲ့တော့လာရှာစုတောင်းပေးမယ်အဲ့လိုပဲပြောတယ်နဂါးကိုလည်းကျွန်တော်အဲ့လိုပဲဘုန်းတခါရင်ငါတို့ဗမာလူမျိုးတွေနဲ့ပြီးထောင်စုအကျိုးအသက်မျက်နှာမူပြီးမှအမအယူမခံနဲ့တော့အတတ်နဲ့ဆုံးတော့ကအကောင်းဆုံးဖြစ်အောင်အသက်ရှင်မယ်ကျွန်တော်စကားအဲ့လ
听过听讲嘛呀，没听讲了没有？不然不打的没有？好，我都可能都记得不？NUG 八路路慢的 ，NLD 八路路慢的，所以嘛，哎，卫生的路在路，你包你背路，我都靠的路，我都来，没弄我都来，我背的我包的路，阿靠嘛看清不顺，过阿背的路过听讲背下来。阿曼蒂亚贝多达有两个罗，听讲贝亚嘞，埃拉嘛讲罗废皮的嘞，埃罗姆后边呢，讲罗个那卡巴鲁鲁曼嘞 ，BBL 巴鲁鲁曼嘞 ，ABS 的巴鲁鲁曼嘞，讲他嘞用得到巴鲁鲁曼嘞 ，96 巴鲁鲁曼嘞 ，96 苏加鲁西亚鲁巴鲁鲁曼嘞，讲罗巴加达的巴鲁鲁曼嘞，埃罗没有么好药 ，LBBDM 的六个 BDM 的巴鲁鲁曼嘞，埃罗没有么好药，讲罗听讲贝亚嘞，古鲁古嘞听讲贝亚嘞。啊，苏亚我嘞听讲白亚嘞，那今朝罗，大家，那哎那个露露考嘞，露露考嘞，哎，露面是北边嘛，哦，地嘞么啦，美国罗、UK 罗、欧西罗、古巴耶嘛，面是美边 NUG 个，我也怕那 NUG 哇，表嘞路阿人多，哎那没有我北路考，哎那尼泊尼北路考，哎那没有啊，皮看路没有。对不啦？俺说啊，别看了没有？哎，有几个俺说啊，白白色色、白白嫩嫩，表皮挺长的咯。俺说也露露了，俺说啊，白白色色、白白嫩嫩，挺长白牙的。哎，那个透明纱的露露壳的，哎，那个露露壳的，喏，挺长呀，没挺长了没有？是了，苗白个也没那业绩的啊。假如苗白色开个。这个路庙里面批大户路嘞，十街个路庙里面没批不输人，今儿牛多难一个，前年没干么？是了，阿库第一班嘛，代代塞塞，十街嘛，十街那个阿表当阿内当，今儿到小表呢来了不嘞？把批路十街代嘛，别的那个没批新来了嘞 ，NUG MOD 木个。把那路十开单嘛骗来了，把我怕的别得了，没骗信仰的了。MOD 没没嘛，比我大我一岁的。A 的刚过夜，他那个路的没骗信来，我说退点吧，退背吧。我一问个阿啥回过来，说我们往谁个阿送退背吧，退背吧。路来的路，路开了。哎，你十街那点嘛，木家是古 ，NLD 六多阿妈的无双也蛮说的好，他来了。
Dedan dana ucho yeo, ditong, edi dedaga, respected pasalu kora. Edi dedakane, drua dru, yubuze, bakapa gongsong. Edi dedakane, drua dru, ucho baze. So, chanruga, chanruga, asuya lochima, nalung dachi yare. Dine chino umamong suya in the beauty lechima, do nagane but the pure hare. A young glissane. Panyashi lema sambu, to interview Pirechima, Sakao alum Pioyao. Now, general life luna, general audience, general jana communication style at the new. The Dintana in the interview be so. Ti ti cha cha, pepe da da piore, hoeing, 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 hoe. Naka my money, my money. Nakao general dilu top on care, damele janema, piatoranema. I'm muri, I'm muri. So, umamong suirawa, in the bureau, naga yade, mayabu, lai luna, mluna, aramasayo. Minoya ni, big ni, bori, manele luna, nele luna, nyale luna, nele luna, nyale luna. Lai mlunu, mayabu. Nakaango, akono, waisu, suenera, tu da, lai mlunji. Edi ni, boni, binu, su suedru, nakaanga, hone, varesu, adigbe, teyamabo, mobula. Ima, edi, ima bine, belene, ditele, magione, naganga, bema, shiles, among simidimu. Nagaya luriga, edi, belene, ma beshiramo. Nagaya luri, nino, matida, la moti, dijine. Nyo, bema, le, yagan, shine, dirawa, nino, kukang, nea, ti, shirawa. Huma, nino, tumpo, mati, daina, daimati, nagaluri, daina, shira, mino, matida, la mo. Nagasura, Blini, the Kuma, Eddie, Nino Piore, me, Bunta, Dilema, Shirabo, Mew, Sena, Mew Lama, Pencha Tabi, Nagaya Lusura, Natong Tungtong Lau, Pencha B, Akolo, Nagaya Tisa, Kalu Biramo, Emma Diwe, Dane, Mikan Puere, Natong Tungtong Lau, she is a minutine. Toyung Tayung, E. R. O. Tedoma, Lu in Ajida, Uksu, Animo, Kanete de Lulu, Balu Nyalu, Animo Topiosa. เปลี่ยนใจเดียวเนี่ยสุยาเดียวอารมณ์ไม่เปลี่ยวแล้วแต่เกี่ยวส่วนสุยาสุรากะนั่นเป็นสิ่งที่พ่อพี่กูกูตาวันอยู่ยันเลยในบิวลาใช่ไหมเอ้ยหูเนี่ยจันทร์รู้คอมมิวนิเคชันอันนี้ลูกจันทร์รู้เอ็มโอดีมุดกาลูกด่ารู้ยาคุมาสักไก่รอตินินินไปชี้เลยรอเสพเยอะตัวรู้ใช่ไหมบ้าเอ้ยจันทร์รู้เอ็มโอดีมุ่ยเอ้ยตาวันพี่เด้จันทร์รู้ยาอันนี้เชฟพี่เด้ นักงานเนี่ยจะรู้ดีอภัยหรือจะมานี่บ่หรือจะมาน่าเลี้ยมหรือเลี้ยงให้ยากูน้องน้องทำไมมันพี่เอาจะรู้เอ็มโอดีมุกันเนี่ยก้องส่งจูซาตัวเป็นแม่นักงานกูเลยจะรู้ตั้งแต่ส่งพี่ตัวเป็นแม่สุดยอดเลยมีชิมพี่พี่มาดูคู่พี่ตัวเราได้เลี้ยงเปลี่ยนอะไรกี่สาเรบ้างอ่ะตรงอ่ะก้องส่งเนี่ยตัวบ่ดูไปอะไรเอ็มโอเอาหลังกันเนี่ยเล่มขยาวเอาหลังกันเนี่ยเล่มขยาว เอาหลังกันเลยเล่มขยาวเอร่าก็ลูซี่บลูซี่สุราชีเดอสุยาพี่เป็นอะไรลูมิโอเลลูสเปอปิดูลูทูเอตบอสันดาปิดูลูทูเอตบอสันดาสุราปิดูลูทูสุราปิดูกูเปล่าเลยอะคุณนักงานกูท้อขันเลยลูอะปิดูลูทูโม่บ่เปล่าจริงนะอะคุณอุโมงค์สุยโรเอ็มโอดีมุดกับเปล่าเลยปิดูลูทูสุราก็ ไปดูกูเปล่าเลยเอ็นเอลดีท้าวขันเนี่ยรู้ไหมล่ะฉันรู้ลูมิวเอ็นเอลดีปาร์ตี้กูมาท้าวขันเนี่ยรู้ฉันรู้ลูมิวรู้ดีกูกับไปดูลูทูมหูบ่ไปลูมิวเลยปากูเปล่าเลยไปดูลูทูสิอันนี้มิวสกังกูเลลูสิสเปียไม่เปล่าอย่างไม่เปล่าอย่างโอเคเนี่ยเดี๋ยวลู มาช่องลูรู้มีอะไรชินอะไรบ้างรู้อันนี้มันเปลี่ยวอย่างคุณบาร์เรนจันรู้จันรู้สุยากะจันรู้ยังสื่อคอมมิวนิเคชันเสร็จเดี๋ยวมูจันรู้ยังรู้อ่ะเช่จันรู้ยังคุมาดาวลูกดันนี่จะต้องเนี่ยไปสิ่งอีอีอาวอร์เดี๋ยวมูจันรู้ยังเจ้ามุมมือสิบุนี่เป็นยังไปช่วยอยู่เนี่ยจันรู้อันนี้เช่พี่เลยไปดูลูทูเลยจันรู้คุณลูกเบบานาลีบะต้องบ้าเนี่ยน่ากันหูตะเกี้ยว มาทีมีด้วยลูกสาวงานรู้ว่าไทยซานเนี่ยยกมือเนี่ยมาเปลี่ยวพี่มานักงานกูเลยอภิพูลุ่มยาวแต่เพชรกูเลยอภิพูลุ่มยาว
နဖက်စလုံးမိုင်းနော်အဲ့ဒီအမားကိုပြည်သူအမားကိုအစိုးရတွေတာဝန်ယူပေးရတယ်အဲ့ဒါကိုအစိုးရလို့ခေါ်တယ်အစိုးရလို့ခေါ်တယ်မင်းMOD မွရဲ့စကားပြောတဲ့ပုံစံပြောလူမိုက်စကားပြောတာလူမိုက်ဆန်ဆန်ပြောတာအဲ့ဒါမင်းတို့အဲ့ဒါမျိုးမပြောရအောင်ငကားလက်လွင့်ပြီးပြောနေတာနင်တို့တန်းတန်းဆောင်ကြည့်လေငကားရှင်ပါမင်းတို့တပည့်ခံကြဒီလိုပြောလို့ငကားကအကုန်လုံးမှန်တယ်လို့ပြောတာမဟုတ်နော်ငကားမှလည်းသူ့ရဲ့အားနည်းချက်တွေရှိတယ်သူပြုတ်ပြင်းရမယ့်ဟာတွေရှိတယ်ကျွန်တော်တို့လည်းလားမဟုတ်ဘူးလေချင်းမင်းစားတာလေသိရမလားအာဟာရဒုံးပဲစားနေတာမဟုတ်လေငကားအကုန်လုံးမှန်တယ်ဆိုပြီးကျွန်တော်တို့ကထောက်ခံတဲ့လူတွေမဟုတ်ဘူးဒါပေမဲ့ကျွန်တော်တို့ကကြည့်နေတာကြည့်နေတာကျွန်တော်တို့ကကြည့်နေတာမင်းတို့ကငကားတော်မှာတာဝန်ယူဖို့တာဝန်ခံမှုနဲ့ပတ်သက်ပြီးစကားပြောတာရှိနေတယ်မင်းတို့မှာမုတ်ကတာဝန်ယူမှုတာဝန်ခံမှုအင်မတန်ကြီးမဲ့တဲ့စကားပြောတယ်။အဲ့ဒါပြင်ကြပါပြင်ကြပါနောက်နောက်လူထုရှက်ထွက်လာတဲ့အချိန်မှာအဲ့ဒီမျိုးစကားပြောပေါက်တဲ့ MOD မုတ်ကထွက်လာတာလုံးဝပြောရေးစုခွန်လာပါလားလုံးဝလက်မခံနိုင်ဘူးအဲ့လိုမျိုးလူမိုက်စကားပြောတယ်အဲ့မျိုးလူမိုက်စကားပြောတဲ့လူဆိုလူမိုက်ဆန်ဆန်ရှင်းရုံပဲရှိရပါလေမဟုတ်လားသူဆိုအစိုးရဆိုတာတာဝန်ယူမှုတာဝန်ခံမှုအပြည့်အဝနဲ့စကားပြောရတယ်အဲ့လိုမျိုးမပြောရအောင်ခဏခဏပြန်ချောချောလူလူမပြောရအောင်နော်အနည်းကျတော့ဘာဖြစ်လို့ live လွှဲလို့ပြောကျွန်တော်အစိုးရမဟုတ်ဘူးကျွန်တော်ကတကယ်ကိုတယောက်တည်းလူလက်လက်နဲ့ကိုယ့်ရဲ့တရားနာပိတ်တက်တွေနဲ့ကျွန်တော်ကြား communication ကျွန်တော်အကြီးချင်းကြီးနေပဲတချင်းဆူချင်းဆူနေပဲကျွန်တော်ဒီအစိုးရအလုပ်လုပ်တာမဟုတ်ကျွန်တော်တို့ကဘေးကနေဝေဖန်ထောက်ပြတယ်နင်တို့ရဲ့စကားနဲ့ပြောမယ်ဆိုတော့ကျွန်တော်တို့လို့အုပ်စုကြဘေးကနေနင်တို့ကိုထင်းချောင်းပေးတယ်ဒါပေမဲ့နင်တို့ရဲ့အခေါ်တော့ငါတို့ form 2တယ်ပေါ့အဲထားလိုက်ဘာမှဖြစ်ဘူးကချင်ဖိုးကြီးနဲ့မှနဲ့ form 2တယ်လို့ပြောတယ်ငါတို့ကစိတ်မဆူဘူးကြိုက်တယ်လို့ပြောငါတို့ကစိတ်မဆူဘူး form 2တယ်ပဲပြောငါတို့ form 2လို့ NUG မကောင်းချောင်းပြောလို့ NUG လမ်းချောင်းမှပေါ့ရောက်သွားရဆိုငါတို့ကကျေနပ်တယ်ပြည်တယ်မလားဒီကချင်ဖိုးကြီးဥဆောင်တဲ့နူဦးချောင်းတိုင်းက NUG မကောင်းချောင်းပြောတဲ့ form 2တယ်ထားလိုက်ရတယ်ဒီစားမရှိဘူးစိတ်မဆိုးဘူးငါတို့ form 2လို့မင်းတို့ကလမ်းကြောင်းမှန်ပေါ်ရောက်သွားတယ် federal ပြည်ထောင်စုကိုတကယ်ဖော်ဆောင်တဲ့စိတ်ရှိလာတယ်နိုင်ငံရဲ့စိတ်စေတနာအမှန်အကန်ရှိလာတယ်အဲငါတို့နူဦးကျောင်းတက်က form 2လို့ NUG တဲ့1950ခုပြည်လုံးကတိကဝတ်ကိုပြန်သွားခြင်းနဲ့စိတ်ဆန္ဒရှိလာတယ်တောင်တန်းသားတွေရဲ့နိုင်ငံရဲ့ဝန်ဆောင်ကိုစဉ်းစားပေးလာတယ်နိုင်ငံရေးစိတ်စေတနာတကယ်ရှိလာတယ်ဗမာပြည်နယ်ဖွဲ့ဖို့စိတ်ဝင်စားလာတယ်ဗမာယူနစ်နဲ့တွားဖို့အတွက်စိတ်ဝင်စားလာတယ်ဆိုရင်ကျွန်တော်တို့ကိုနင်တို့ကတပ်ပါတီပဲခေါ်ခေါ် form 2တယ်ပဲခေါ်ခေါ်ငါတို့ကကျင်းတတ်တယ်စိတ်မဆူဘူးအဓိကတော့နင်တို့အညူကြီးမြောင်းကြားရောက်မှဆိုလို့လေလိုက်အစိုးရဖြစ်တော့မှဆိုလို့ငါတို့ကစေတနာနဲ့ပြောပြရပဲရှိတယ်နော်အဲ့လောက်မှနားမလည်ဘူးအဲ့လောက်မှမစင်စားတတ်ဘူးသဘောထားတဲတင်တယ်ဆိုရင်မင်းတို့အစိုးရမလုံတင်ဘူးအစိုးရနဲ့မတန်ဘူးအစိုးရတယောက်မှရှိတင်ရှိတတ်တဲ့အရေးချင်းမရှိဘူးလို့ပဲငါတို့ကမှတ်ယူရမယ်ဒါဆိုတော့ NUG CRPH ကိုဖျက်တင်လိုက် MOD mode ကိုလည်းဖျက်တင်လိုက်ဒါပဲရှိတယ်မဟုတ်လားအဲ့ဒါကိုပြောတာဆိုတော့အခုလည်းစကိုင်းတိုင်းကိုအပိအဝငါတို့ထင်းချုပ်ကြတာဖြစ်အောင်စဉ်းစားရမယ်စဉ်းစားရမယ်ဒီမှာနင်တို့လူမိုင်းမွေးတာကိုဖြုတ်ရမယ်မင်းတို့ရဲ့ NUG ကိုဝဝင်းညံနေတဲ့လူမိုက်တွေကိုဖြုတ်ရမယ်ဥမာဟူ Facebook user တခုရှိတယ်ဗျာမင်းကြည့်စလားမမင်းကြည့်ပါရစေဆိုလားပြောကြည့်ပါရစေဆိုလားမသိဘူး Facebook account တခုရှိတယ်တကယ်ကိုအောက်တန်းစားစစ်ခွေးလိုဘီကြားတယ်စကားပြောတယ်တကယ်ကိုအဆင်အသတ်မရှိနေလူNUG ကိုထောက်ခံပြီးမှဒီဖက်ကအိုးဖက်ဒရယ်အကြောင်းကိုလုံးဝဖက်ဒရယ်ဆိုတာဘာဖြစ်တဲ့ညာဖြစ်တယ်ဒီမြန်မာနိုင်ငံရဲ့ပြည်ထနာကလက်နက်ကပြည်ထနာမဟုတ်ဘူးနော်ပြောပါရစေဟုတ်ပြီအဲ့ဒါတကယ်ကွာအဲ့ဒါမျိုးကတလန့်နေကွာနေဦးတော်လန်ရဲ့ကိုတွီးကွဲအောင်လုပ်တာအဲ့ဒီမျိုးလူဘာဖြစ်လို့မင်းတို့ထားထားရလဲပြီးတော့ငါတို့မြန်မာနိုင်ငံည90ပြည်တနာကလက်နဲ့ကြိုက်ပြည်တနာမဟုတ်ဘူးနော်နိုင်ငံရေးပြည်တနာအဲ့ဒါပါဆိုဘူချုတ်အောင်ဆန်းဒ
得到的别的呢。不求昂山个端起呢，都也等眼前都也尼姑当当大人呢，地上起呢，单独里面也 coming together 路口嘞，表白一下噻，好比记住呗，俺们没有路的过嘛。他比嘛，明天我按照背来说，明天我你包你背路口了，你到哪里来的了？哎，他输的是干心了多嘛？假如啊，费德勒古断过断嘛样没？第六五到了一个费德勒古没断也没比不，不然呢表呢有没有没有？来对断嘛？来对断起来所以，哎，牛鸡孤单孤个，不嘛比呢佩服表古表没？哎，牛鸡孤单无双嘛？该俺都不嘛的。俺都不嘛比呢，那多没，俺都不嘛的，不嘛有你呢多没，俺都也当当当尼姑的，不求昂山也难变灭不完的，俺都的 coming together 是比他们本身呢，多古多嘛也没，不嘛比呢对，俺都变身假手，好吧，地铺的，啊，可能俺都没留的嘛，都留留的多不呢，俺都没有。给奥丹沙的烂堆块的地铺了，不要不要钱，俺们没有 Facebook 有啥的过，没有 energy 啦，文章的，没有哎旅游嘞，哎地铁嘛是个，没有个爸妈是干嘛去的，地铺这个地背是大皮包，说唐古雅雷塞坤槟龙格地格沃 ，back to 槟龙 agreement。这里帮龙 agreement 我知道都没多少钱比汤书的别的那几几些别的那几几些那么表面呢相比嘛龙明书明一些的相比没好不没他相 federation 相比没相 federation 这里相 federation 嘛龙明书两几些的他卡嘛也没提出像 federation 的尼古亚奇也阿杜布阿米亚单独尼米亚也都欧洲也呢不欧的嘞都阿都欧洲的不当不浪嘞都欧洲也呢都啊都也都也说不话的都也不认的都欧洲也呢都也第二世呢你嘞像教派的说不话说那面伊诺么西啊库马西了教派路口了教派是吧 landlord 教派是吧阿新的 king 路口了哎，你想那新的看到个，他看嘛牛奶输了不嘛？别的那都没下过。信息表示想 federation 去嘛，就是不嘛的办事了，收官都表扬了。阿娘大哥，到南岩米去哦，桂林阿娘是欧西，巴山的，嗯。明也识得个，古也 profile 那没有了嘛 ，Facebook 那没了嘛，啊，不浪不累也那边嘛，哎，你 Facebook 有啥那没嘛？我都明也嘛刚讲，啊，都明也把片来视频，那边呢对东来说了，明个奥丹沙，他给个格里个话，他那地方灭兵起功，不来放空，我们急来嘞，识得百姓奥丹沙，他好就不，古苦路。故事呢，哪一位都瞄一眼了。哎呀 ，Facebook 那边嘛，被他要嘛就昂山堆啊 ，good 不弄哪嘞？昂山堆，哎那没有。如果嘞，古也被来的那边个啥？哎嘛个，古也识得啊对的当我心心念念报来了，对不啦？没他呀。是啊，你想发的那些个，结果以前呢？federal state 的股票嘞，都是 federal 那个票嘞，香港那个。假如比马瑞呢，假如个侵略奖嘛，个侵略奖，第一看个侵略，你个侵略奖，个侵略的奖，一个侵略奖，一个侵略奖，香港肯定都看要的。哎，你个侵略是干哪通的嘛？你比通数嘛，巴拉嘛？以相比嘛，他蛤蟆没认得不？他带龙一枪开来，你相比他嘛，米地呢他家的牛奶出来，掉呢掉，该加掉呢掉，大家掉呢掉，没得，哎，路撇断了，哎呀，费得嘞比汤嘛，数啊多嘛，多数米了，相比的路撇了个，
不就昂山地段路，你看那个不就昂山我不读的，不马瑞的，不就昂山我不读的，不马瑞的，哎的没有大的不马那个也，怕啥怕拉去嘛个，不就昂山来地段呀，不就昂山帅气呢，拍戏不啊退不来着，古龙都是帅逼嘛。啊公路我是来嘛咱们就想比年龄五不得说是的。想比年龄五不得说是的。我是来的呢就能三遍几样嘛。年龄五不得说想比嘛啊电影的嘛啊切枪那台来都想比嘛拉来路啊 ,visa 的保密不。亏当然呢你在问起来问路没有想比我。这种个亲的段来想比我的电波啊亏当然。哎呀都不能对吧年龄五不得说是啊公路票啊做不好了啊那孙开啊没路的那个啥比相比的别的嘛没人得的比那批的哎呀比汤的嘛都宿命的别的呢比汤的嘛都宿命的别的呢对的没了哎讲你是比汤素也别的那里阿迪嘎的冰龙三丘片的。哎有几个汤姑呀雷塞坤冰龙个地个物骨嘛标嘛亲哎有几个爸妈比呢破呀没爸妈有你呢多啊没知道路的哎阿杜布啊没啊当当大人呢不求昂山地少钱呢费得来比汤素知道路。第三把没路悠悠大大南安爷嘛 ,NUG 的没有大嘛亲明昂来的地道没俺都比汤素嘛十米年嘛不俺都比汤来素来嘛不别的啦几几系的啊土地地嘛格雷格哇格雷格切但带带把灭兵七公呢比起来的你国家也没有把他读嘛那大呢你兵你薄的都哭的快靠的你讲那个阿公，那个辛苦辛苦嘛？你讲那个不善的表露嘛？你讲那个积善的表嘛呀？哎呀，叫啥？贫贫丢的，贫不贫嘛呀？你讲那个贫嘛呀？贫不贫嘛呀？今朝办不了，你讲我来滴了没啦？你讲今朝办不了，咱们办不了嘛？办嘞？今朝办嘞，没那贫了，没呀嘛？是不？路他别呀，没那嘞。第一辈嘛，记得个爹奶奶说，还讲我，一里都哭着不，跟那个娃娃，没那比比嘛嘞，简单嘞，俺娘打过，对嘞，爷嘞，都嘞没嘞，说你讲我，都没叫爹，哎讲我，都没叫，没那俺娘打的，都没叫爹来家嘛，没那俺娘打的，都没叫你讲我爹来家，对不啦？你说俺娘打的都没叫的跟我别来家不比假如呀苏亚被考考掉就他来了哎你几个假如天降的路假如俺娘的大马戏的把卡帕的也面拿来套项的 LBDF 的 VPP 不那个 VPP 不都可以假如呀我天降了天降了没呀不哎呀我就能表情呢假如啊废皮啊จารุว่าอามันเดียวรู้ชินเลยว่าเบลล่ารู้ไม่ยากบุเฟฟี่อะไรจารุว่าอามันเดียวมีก็ยูบีจารุว่าอ๋อมาสั้นสุจารุว่าลูกมีตัวอะไรส่วนจารุดีอามันเดียวมีก็ยูบีรู้มีพี่ตัวไหนอามันเดียวเปล่าตัวไหนชิมาอ๋อมีชิมปันได้ส่วนไม่ยากบุเอ็นจารุว่าที่เกลือดันไหนตัวหนึ่งมาจารุดีมันกันเนี่ยอันไหนมั่วบุที่เกลือสิมันเนี่ยเอชามุมจารุไม่ยากเนาะเออพี่ชินเลยพี่เด้อันยาตากว่าตุ้ยเลยเย่เลยดูเลยไม่เลยจารุมาอันยาตาดูเลยทิ้งจังหวะตาวันสิเลยสุดเลยจังอันยาตาปริกได้ด้วยตุ้ยเย่บีดูไม่เลยลูกแล้วพี่เราพี่เด้อยังเดียวเลยเดียวจารุทิ้งจังยาวเนาะฮบีอยากสิได้กูชิดเด้ออยากสิได้กูพี่อะไรกันกางจีเป๋วะสิน้องเนี่ยเดียวด้วยเนาะอันยาตากว่าตุ้ยเลยเย่เลยดูเลยไม่